2000 ພຸ້ນໃດ໋. ໂອ້ຍ ລາວນີ້ເຂົາດີຫຼາຍເດ້ ເພິ່ນວ່າ ເຂົາຈະເລີນເດ້ ເພິ່ນວ່າ. ມັນໄມ່ນານມານີ້ລຸງຄຸຍນະ ເຂົາຈະເລີນເດ້ ເພິ່ນວ່າ. ລຸງກໍໃຫ້ເພິ່ນຄຸຍໄປຄຸຍໄປ. ແລ້ວຢາກເປັນຄອມມິວນິດໄໝ? ລຸງຖາມ. ງົງເລີຍ ທະຫານຄົນນັ້ນງົງເລີຍ. ນາຍທະຫານໄທເດ້ນີ້ນະ. ແລ້ວຄອມມິວນິດກັບປະຊາທິປະໄຕ ກັບລະບອບເສລີນີ້ ມັນເຂົ້າກັນໄດ້ໄໝ? ເຂົ້າກັນດີເດ້ ໄປມາຫາສູ່ກັນຢູ່ ລຳວົງສາມັກຄີກັນຢູ່. ນາຍທະຫານບອກຢ່າງນັ້ນເດ້. ອໍ ຜົມກໍ ອໍ. ອໍໂລດເດ້ ລຸງກໍເລີຍອໍໂລດເດ້. ນີ້ແຫຼະພີ່ນ້ອງ ກໍເພາະວ່າບໍ່ເຂົ້າໃຈ ຫຼົງຕົວເອງວ່າຊິໄປໜູນວ່າຄອມມິວນິດດີ. ເອົ້າ ຜົມວ່າຄອມມິວນິດໄມ່ດີນະ ລັດຖະບານໄທດີ ທະຫານໄທດີກວ່າ ຜົມວ່າ. ມັນໄມ່ມີສິນຫ້າແລ້ວກໍມັນໄມ່ໃຊ່ຄົນລະຕິ. ມັນກໍເລວສິ. ແລະທະຫານອາເມລິກາເຂົາມີໄໝ? ເຂົາມີນະ ເຂົາມີລະບຽບວິໄນນະ ເຂົາມີກົດເກນນະ ເຂົາມີນະ. ຖ້າຄຸນໄປບອກວ່າທະຫານ ຫຼື ລະບົບການເມືອງໄມ່ມີ ພັກການເມືອງເຂົາມີໝົດ ສິນຫ້ານະ. ເຂົາສາບານອີກດ້ວຍ ເຂົາຍົກມືຂຶ້ນ ຖ້າຜິດເຂົາລາອອກ ລະເມີດເຂົາກໍລາອອກ. ເຫັນໄໝ? ເຂົາມີສິນ. ເລີ່ມຕົ້ນຈາກຄົນນັ້ນ ຄົນເປັນຄົນດີກ່ອນນະ. ຈະໄປເປັນນາຍທະຫານ ຈະໄປເປັນຕຳຫຼວດ ຈະເປັນຫຍັງກໍຕາມ ຕ້ອງແມ່ນມີສິນຫ້າກ່ອນ. ຖ້ານັ້ນກໍເປັນຜີນັ້ນແຫຼະ ຄັນບໍ່ເປັນຄົນນະ. ຄັນຄົນໄມ່ຖືຫຼັກການແລ້ວກໍແປວ່າໄມ່ໃຊ່ຄົນ ເປັນຜີ ແມ່ນຊາຕານ. ເຫັນແລ້ວບໍ່? ຖາມເທົ່ານັ້ນແຫຼະ ຄັນບໍ່ມີແປວ່າບໍ່ແມ່ນ. ຄັນຊັ້ນຊິເປັນປະຊາທິປະໄຕໄດ້ຈັ່ງໃດຊະ? ກໍມັນບໍ່ໄປຮອດປະຊາທິປະໄຕຈັກເທື່ອ ກໍຍ້ອນມັນເປັນຈັ່ງຊັ້ນ ພີ່ນ້ອງ. ສະບາຍດີ ສະຕີເວັນ. ລຸງຕັ້ງເວົ້າອັນນີ້ນະ ຮູ້ຈັກການກີດກັ້ນຂັດຂວາງອັນນີ້ ລຸງຮູ້ ລຸງຈັ່ງເວົ້າ. ຫັ້ນຄົນເວົ້າເຂົ້າໃຈພາສາກັນ ຫັນໃຈອອກກໍຮູ້ຈັກ ຫັນໃຈເຂົ້າຮູ້ຈັກ ຮູ້ກັນດີ ຮູ້ກັນດີ ຮູ້ດີມາກໆ. ກີດຂວາງໄວ້ ຂັດຂວາງໄວ້ຢ່າງດຽວ ເພື່ອຜົນປະໂຫຍດຢ່າງດຽວໄມ່ໄດ້ ລະອາຍບ້າງ. ຖ້າຕົວເອງໄດ້ກໍດີ ຈະເປັນໂຈນເປັນມານໄມ່ວ່າ ຂໍແຕ່ແຄ່ໄດ້. ເຫັນບໍ່ລະ ເລື່ອງນີ້ນະ? ໃຫ້ໄປເບິ່ງນະ ຢູເຄຣນໄກບໍ່ໄກນະ ອາເມລິກາເຂົາກໍຍັງບອກເຂົາສະໜັບສະໜູນ ປົກປ້ອງຢູເຄຣນ. ເຖິງແມ່ນເຂົາຊິວ່າແນວໃດກໍຕາມ ແຕ່ວ່າອາເມລິກາປະບໍ່ໄດ້. ເຫັນບໍ່? ເຂົາໃຫ້ ເຂົາຊ່ວຍ ເປັນເງິນຫຼາຍໆພັນລ້ານເຂົາໃຫ້ ປົກປ້ອງປະຊາຊົນ. ນັ້ນແຫຼະ ຈາກຕົວເອງກ່ອນນັ້ນແຫຼະ ກໍຈະເປັນຜູ້ນຳນັ້ນ ມີຈິດໃຈດີກ່ອນ. ມັນຕັ້ງແກ້ງໃດ ມັນຕັ້ງອຽງໃດ ລະດັບນາຍທະຫານກໍໄດ້ ທະນາພອນ ມັນໄດ້ປະໂຫຍດມັນກໍເອົາໃດ ມັນຮູ້ ແຕ່ມັນໄມ່ມີສິນ ມັນໄມ່ມີສິນ. ກໍຖາມວ່າເຂົາດີ ເຂົາຈະເລີນ ເຂົາມີລົດໄຟ ລຸງລົມໄປຈົນເມື່ອຍເດ້. ບາດລຸງຍົກຂຶ້ນມາ ຜົມ ນີ້ ຕັ້ງແກ້ງເວົ້າບໍ? ບາດພາກປະຕິບັດກໍແມ່ນແນວນັ້ນອີ່ຫຼີ ເພາະໄປຕາມກະແສ ໄປຕາມຜົນປະໂຫຍດ ໄມ່ໄດ້ໄປຕາມຫຼັກການນະ. ໃນຫຼັກການຕ່າງປະເທດນີ້ນະ ເຂົາລະວັງທີ່ສຸດ ນາຍທະຫານຍິ່ງລະວັງ ຜົນປະໂຫຍດທັບຊ້ອນເຂົາກໍໄມ່ເອົາ. ສິນຫ້າເລີ່ມຈາກຕົວເອງກ່ອນນັ້ນແຫຼະ. ທຸກຄົນຕ້ອງມີສິນຫ້ານີ້ກ່ອນ. ແລ້ວໄປເຂົ້າວັດເຮັດຫຍັງ ຄັນບໍ່ມີສິນຫ້ານະ? ເຮັດຫຍັງ? ນີ້ ໄປເຮັດເພາະມັນຄືຊື່ໆບໍ? ຖາມວ່າສາສະໜາໃດ? ພຸດທະສາສະໜາ ພັດວ່າ ໄດ້ແຕ່ຊື່ຊື່ໆຕິ. ເອົາ ລຸງເວົ້າໃຫ້ຟັງມື້ນີ້ກະເລື່ອງຂະເໝນແຫຼະເນາະ ບາດນີ້ນະ. ປາດສຸດທ້າຍ ປະເດັນສຸດທ້າຍບາດນີ້ນະ ປະເດັນຂະເໝນຫຼາຍເນາະມື້ນີ້ເນາະ ແຕ່ຍັງຈະຍາວໄປກວ່ານີ້ນະ. ວັນເຮົາມາເສວະນາກັນ ແລກປ່ຽນຄວາມຄິດເຫັນຕ່າງໜ່ອຍ ເພື່ອຫຼັກການປະຊາທິປະໄຕຄັບ. ໃຊ່ຄັບ ໃຊ່ ກໍເໝືອນໃນສະພານັ້ນແຫຼະ. ອັນນີ້ຄືກັນ ລຸງກໍໃຫ້ໂອກາດຂຽນ ໃຫ້ໂອກາດຕອບ ໃຫ້ໂອກາດເວົ້າ ລຸງກໍຕອບ. ຢູ່ນີ້ບໍ່ແມ່ນແຕ່ມີຄົນຂະເໝນເດ້ ມີຄົນຕ່າງປະເທດ ມີຄົນລາວ ມີຄົນໄທຢູ່ນີ້ນະ ມີຄົນຫວຽດນາມຢູ່ໃນນີ້ນະ ມີເບິດທຸກຊາດຢູ່ໃນນີ້ນະ ນັ່ງຢູ່ນີ້ນະ. ບາງຄົນກໍຂຽນເປັນພາສາໄທ ບາງຄົນຂຽນເປັນພາສາລາວ ບາງຄົນມີຮອດເຈັກພຸ້ນຢູ່ໃນນີ້ນະ. ແຕ່ບໍ່ໄດ້ໝາຍຄວາມວ່າເຈັກທົ່ວໄປທີ່ລຸງເວົ້ານີ້ ເຈັກຄອມມິວນິດທີ່ລຸງເວົ້ານັ້ນນະ ເຈັກທີ່ໂປຣຄອມມິວນິດ ເຈັກໂປຣເຈັກພຸ້ນ ລຸງເວົ້ານັ້ນ. ລຸງບໍ່ໄດ້ກຽດເຊື້ອຊາດ ຟັງດີໆ ຟັງເລື່ອງການເມືອງ ອັນນີ້ນະ ເວົ້າການເມືອງ. ຖ້າຟັງບໍ່ດີກໍວ່າໝູ່ໂຈມຕີຕົວເອງແຫຼະ. ເຂົາບໍ່ມີສິນຫ້າ ຄົນມີສິນຫ້າເຂົາຟັງໄດ້. ມາບາດນີ້ມາເຂົ້າເລື່ອງອາເຊີໄບຈານ ລູກນ້ອງຂອງໂຊວຽດ ລູກນ້ອງຂອງຣັດເຊຍ ອາກເມນີ ອາເຊີໄບຈານ ເຂົາເຊັນສັນຕິພາບກັນແບບໄທກັບຂະເໝນນີ້ແຫຼະ. ເຂົາຜິດກັນ ເຂົາຕີກັນມາຮ້ອຍເຊັ່ນພັນຊາດ ເຂົາແຍກຊາຍແດນກັນຮ້ອຍເຊັ່ນພັນຊາດ. ນາກາໂນກາຣາບາກ ສອງນາຍົກລັດຖະມົນຕີ ສອງຜູ້ນຳປະເທດເຊັນກັນສັນຕິພາບ ໂດນັລ ທຣຳເປັນຈັດການ. ໃນຕອນນີ້ອາເຊີໄບຈານຕຽມເຂົ້າເນໂຕ ໜີຫ່າງອິດທິພົນເຖື່ອນຣັດເຊຍ. ເຊີນຜູ້ນຳ 15 ປະເທດຂອງຊາດເນໂຕໄປຢ້ຽມຢາມຢ່າງພ້ອມພຽງໃນວັນນີ້ ແລະ ຕຽມຊື້ອາວຸດຈາກເນໂຕ ຈາກໂລກຕາເວັນຕົກ ຈາກອາເມລິກາ, ຖິ້ມອາວຸດຂອງໂຊວຽດຣັດເຊຍເກົ່າທີ່ມັນໃຊ້ບໍ່ໄດ້ຜົນ, ທີ່ເຮັດສົງຄາມໃນຢູເຄຣນບໍ່ເກີດຜົນ. ລົດຖັງກໍຫັນໄປຊື້ຈາກຢູໂຣບ ຈາກນາໂຕ, ປືນໃຫຍ່ກໍຫັນໄປຊື້ ທຸກສິ່ງທຸກຢ່າງ. ຜົມສິນຫ້າຍັງທຳໄມ່ຄົບເລີຍລຸງ ເຂົ້າການເມືອງໄມ່ໄດ້ລະ ຜິດຄອງຜິດແລ້ວ ໄມ່ໃຊ່ ທຸກຄົນມັນຈະທຳໄມ່ໄດ້ໝົດດອກ ແຕ່ຢ່າງນ້ອຍອັນນັ້ນເບສິກ ເຂົາເວົ້ານະ ຖ້າໄມ່ມີຕົວນັ້ນກໍໝາຍຄວາມວ່າເຮົາໄມ່ໄດ້ ແຕ່ເຂົ້າກໍເຂົ້າ ແຕ່ມັນໄມ່ໄດ້ຕາຕະລາ. ທຸກສິ່ງທຸກຢ່າງຈະທຳອະໄລນະ ຄິດເຖິງຕົວນັ້ນກ່ອນ ແມ່ນການຄິດເຖິງແມ່ນເບສິກພື້ນຖານແມ່ນຕົວນັ້ນ. ການເປັນຄົນ ການເປັນມະນຸດ ການເອົາລູກເອົາເມຍ ການຊິໄປໃສໄປຄ້າໄປຂາຍກໍຢູ່ໃນຫັ້ນໝົດແຫຼະ. ພໍ່ແມ່ເຮົາຕັ້ງແຕ່ຍ່າງລົງເຮືອນພຸ້ນ ເຂົ້າໄປນັ່ງວັດປັບ ຄູບາກະເທດໂລດສິນຫ້ານັ້ນ. ປານາທິປະຕາ ເວລະມະນີ ສິກຂາປະທັງ ສະມາທິຍາມະ ທິຍາມິ ຢູ່ຫັ້ນແຫຼະ. ແມ່ນບໍ່? ເຈົ້າເລົ່າກັນທຸກມື້ ເວົ້າກັນທຸກມື້ ໄປວັດຫັ້ນນະ. ຖ້າບໍ່ແມ່ນພື້ນຖານໂຕນີ້ນະ ມັນບໍ່ມີຫຍັງ ຄວາມສະຫງົບສະບາຍໃຈກໍບໍ່ມີ. ແຕ່ລຸງນີ້ມີ ເຖິງວ່າບໍ່ໄດ້ຫ້າຄົບເບິດນະ ແຕ່ຢ່າງນ້ອຍພື້ນຖານໂຕນີ້ລຸງແພຣັກຕິສ ລຸງປະຕິບັດ ລຸງສະບາຍໃຈ. ເຈົ້າຊິດ່າມາຂ້ອຍກໍສະບາຍໃຈ ເຈົ້າຊິຮ້າຍມາຂ້ອຍກໍສະບາຍໃຈ ເຈົ້າຊິຄຽດມາຂ້ອຍກໍສະບາຍໃຈ ເພາະວ່າຂ້ອຍວາງໂຕໄດ້ແລ້ວ. ເປັນຄວາມສຸກໄດ໋ ສິນຫ້ານີ້ເດີ ພີ່ນ້ອງເດີ. ບໍ່ແມ່ນສອນສາສະໜາເດີມື້ນີ້ນະ ມັນເປັນຄວາມສຸກ ຖ້າທ່ານຄິດຕົວນີ້ໄດ້ນະ. ຄວາມສຸກໄມ່ໄດ້ຢູ່ໄກຕົວ ຢູ່ໃກ້ໆຕົວເຈົ້ານັ້ນແຫຼະ. ຖ້າເຈົ້າບໍ່ມີຕົວນີ້ນະ ບໍ່ມີທາງເຈົ້າຊິມີຄວາມສຸກ. ອະໄພເຈົ້າກໍບໍ່ມີ ລຸງອະໄພໄດ້ໃດ໋. ຖ້າຍອມແລ້ວອະໄພໄດ້ລຸງນີ້ນະ. ສົມມຸດເຂົາໃຫ້ໄປຂ້າບັກທອງລຸນນີ້ນະ ແຕ່ລຸງໄປແລ້ວທອງລຸນຂໍແດ່ເນາະ ຍອມແລ້ວ ລຸງອະໄພໄດ້ ເຫັນບໍ່? ເລີ່ມຕົ້ນຈາກຫັ້ນ ມັນຈະເລີ່ມຕົ້ນຈາກນັ້ນ ຄວາມສຸກນະ. ແມ່ນ ເສພີ ເຂົ້າໄປທຸກຄັ້ງກໍໄປຮັບສິນຫ້ານັ້ນແຫຼະ ອັນອື່ນໝົດ ຄູບາໃຫ້ຮັບສິນຫ້ານັ້ນນະ. ແຕ່ບາງຄົນກໍເໝືອນນັ່ງຟັງເພງນະ ເໝືອນນັ່ງຟັງເພງ ໄມ່ໃສ່ໃຈ. ຖ້າມີສິນຫ້າແລ້ວທຳອະໄລກໍມີຄວາມສຸກ ເຖິງຈະບໍ່ໄດ້ທຸກຂໍ້ນະ. ບາງຄົນ ຂ້ອຍບໍ່ໄດ້ດອກ ເພາະຂ້ອຍມັກຫຼິ້ນຊູ້ຊູເມຍທ່ານ. ບາງຄົນກໍ ໂອ້ ບໍ່ໄດ້ດອກ ຂ້ອຍຄາກິນເຫຼົ້າ ຂ້ອຍໄດ້ແຕ່ສາມຂໍ້. ເທົ່າໃດຂໍ້ກໍຢ່ານະ ຖ້າເຈົ້າໄດ້ໃນຫັ້ນນະ ໃນຫ້າຂໍ້ນະ ໄດ້ສາມຂໍ້ ໄດ້ສີ່ຂໍ້ ກໍຍັງດີ ດີກວ່າບໍ່ໄດ້ຈັກຂໍ້. ໃຊ່ ຖ້າທຸກຄົນໃນໂລກນີ້ນັບຖືສິນຫ້າໄດ້ທຸກ ໂລກຈະມີສັນຕິພາບ. ໃຊ່ ກໍເລີ່ມຕົ້ນຈາກນີ້ແລ້ວ. ຂໍ້ສຸດທ້າຍ ສິນຫ້າ ຂໍ້ສຸລາເມນີ້ບໍ່ໄດ້ບໍ່ ສຽງແກ້ວ? ກໍເອົາເປັນໄລຍະເດ້ ລຸງກໍບໍ່ໄດ້ຂໍ້ນີ້ນະ ເວົ້າແທ້ເດ້ ບໍ່ໄດ້ເດ້ ລຸງກໍໄດ້. ເປັນຫຍັງ? ລາງເທື່ອ ບໍ່ເອົາດອກ ໝູ່ກໍຍັງເອົາ ເອົາ ເອົາຢູ່. ກໍເອົາເປັນໄລຍະຊະ ຫຼີກຊະ ເອົານ້ອຍລົງຊະ ອັນ ກຳນົດຕົວເອງຊະ ມີລະບຽບວິໄນ ມີດິສຊິບລິນໜ້ອຍໜຶ່ງ. ບໍ່ໄດ້ກໍປະຕິບັດຂໍ້ນີ້ ເອົາຖືວ່າເປັນປະຕິບັດ ເປັນພະຍາຍາມ ພະຍາຍາມ ພະຍາຍາມຂໍ້ນີ້ນະ. ຈາກຫຼິ້ນຊູ້ຊູເມຍທ່ານເດ້ຊັ້ນ ຂໍ້ນີ້ກໍບໍ່ໄດ້ ຕອນຍັງໜຸ່ມ ເຖົ້າມາກໍໃຫ້ມັນໄດ້ຕິ. ເຫັນບໍ່ລະ? ສອງຂໍ້ນີ້ເປັນຂໍ້ທີ່ຍາກທີ່ສຸດແມ່ນບໍ່? ເອົ້າ ບໍ່ແມ່ນມາສອນສາສະໜາເດ້ມື້ນີ້ນະ ເປັນຂໍ້ທີ່ຍາກທີ່ສຸດ. ແລະຂໍ້ສາມຂໍ້ທີ່ວ່າມັນງ່າຍ ຄືບໍ່ເຫັນໃຫ້ຊະ? ຄືຢາກໄປຕັ້ງແຕ່ຫັກຫຼັງໝູ່ ທຳລາຍໝູ່ຊະ? ຄືໄປບຽດບຽນໝູ່ຊະ? ສາມຂໍ້ວ່າມັນງ່າຍ ບໍ່ໄດ້ຈັກຂໍ້ ງ່າຍກໍບໍ່ໄດ້ ຂໍ້ຍາກກໍບໍ່ໄດ້ ແມ່ນບໍ່ ສຽງແກ້ວ? ລາວແດງບໍ່ໄດ້ຈັກຂໍ້ ຕົກເບິດລາວແດງນີ້ນະ. ພວກເຮົາຍັງໄດ້ສາມຂໍ້ ສອງຂໍ້ສຸດທ້າຍນີ້ເປັນຂໍ້ບັນຫາຍາກເນາະ. ເອົາ ທຳນຳກັນ ແກ້ນຳກັນ ປ່ຽນນຳກັນ ພີ່ນ້ອງ. ສຸລາເມ ສຸລາເມ ໄລຍະນີ້ນະ ຕ້ອງລະວັງເດີພີ່ນ້ອງ ຕ້ອງເອົາໂຕນີ້. ບາດນີ້ພີ່ນ້ອງ ໂລກນີ້ ເປັນຫຍັງເຂົາຈັ່ງໜີຈາກຣັດເຊຍ ຄັນວ່າມັນດີ? ອາເຊີໄບຈານກໍຊິໄປແລ້ວ ອາເມເນຍກໍຊິໄປແລ້ວ ໄປເບິດແຫຼະ ໄປເບິດແຖວນັ້ນນະ. ກາຊັກສະຕານ ແມ່ນຫຍັງ ປະເທດແຖວນັ້ນໄປເບິດແຫຼະ ອຸເບກິສຕານ ອາເຊີໄບຈານ ຊິພາກັນໜີປະຣັດເຊຍເບິດແລ້ວແຖວນັ້ນ. ເຫຼືອແຕ່ບັກເກົາຫຼີເໜືອບາດນີ້ນະ. ຈີນກໍໜີແລ້ວ ອິນເດຍກໍໜີແລ້ວ ເຫຼືອໃຜບາດນີ້? ເຫຼືອແຕ່ອີຣານກັບເກົາຫຼີເໜືອ ໄປສະໜັບສະໜູນຣັດເຊຍ. ຂໍ້ຍາກທີ່ສຸດຂອງນັກການເມືອງຄືມຸສາ. ອັນນັ້ນແຫຼະ ອັນນັ້ນແຫຼະລຸງເວົ້ານັ້ນ ມຸສານັ້ນແຫຼະສຳຄັນນະ. ທຳມະດາມັນຄວນຈະງ່າຍນະ ມັນຄວນຈະງ່າຍຂໍ້ນີ້ນະ ມຸສານະ. ຖ້າບໍ່ໄດ້ໄປສາບານເຮັດຫຍັງໃນສະພາຫັ້ນນະ? ໂຕນຕຶກຕາຍຊະຕິ ຄັນບໍ່ໄດ້ຈັກນີ້ ຂໍ້ນີ້ກໍໄດ້. ດັ່ງນັ້ນເຂົາຕ້ອງການໂຕນີ້ ສະປິຣິດນີ້ນະ ແລະກໍຄວາມຈິງໃຈນີ້ນະ ໂຕນຕຶກຕາຍໂລດ ຄັນບໍ່ໄດ້ຂໍ້ນີ້ນະ ນັກການເມືອງນະ. ນີ້ ລຸງວ່າມັນງ່າຍເດ້ ມຸສານີ້ ບໍ່ຕົວະນີ້ນະ ບໍ່ຕົວະບໍ່ຫຼອກນີ້ນະ. ນັກການເມືອງທີ່ດີກໍມີ ຕົວະຫຼອກນ້ອຍທີ່ສຸດ. ເອົ້າ ບໍ່ໄດ້ ໃຫ້ມັນໄດ້ນ້ອຍທີ່ສຸດ. ນີ້ ນັ້ນແຫຼະ ສ່ຳນີ້ກໍເປັນດີແລ້ວນະ ເນາະ. ເອົ້າ ເວົ້າເລື່ອງເປັນຫຍັງເຂົາຈັ່ງໜີຈາກຣັດເຊຍ. ເຂົາໜີຈາກຣັດເຊຍ ເພາະວ່າຣັດເຊຍນັ້ນຂ້າໂຕເອງຕາຍແລ້ວ.